ມື້ນີ້ໝານອີກແລ້ວ ຊິໄດ້ກິນລາບໄກ່ປ່າ ໄກ່ປ່າພະຍາລໍ ຈັດເຕັມເລີຍມື້ນີ້ ຊິເຮັດລາບໄກ່ນີ້ແຫຼະ ສູ່ກັນກິນ. ມາເດີ ມາເດີ. ວັນນີ້ໄດ້ໄກ່ຟ້າພະຍາລໍມາອີກຄັບ ໄດ້ມາສອງໂຕ. ອັນນີ້ກໍຊິເຮັດນ້ຳຕົ້ມສົດ ນີ້ເອົາແຕ່ເນື້ອມານີ້ສອງໂຕ ລາບບໍ່ໝົດຍັງເຫຼືອຢູ່ຈ້ະ. ອັນນີ້ຈົ່ງໄວ້ຄາບໜ້າອີກ ໄກ່ຟ້າພະຍາລໍທັງໝົດສອງໂຕ. ໄດ້ໄກ່ມາອີກແລ້ວສອງໂຕ ໄກ່ຟ້າພະຍາລໍ ລອບນີ້ຊິລາບຊະດອກ ປີ້ງມັນໜຽວເວີຍ ຕົ້ມກໍແລ້ວ ລອງລາບເບິ່ງ ຊິເຮັດລາບໄກ່ຟ້າພະຍາລໍ. ລາບໄກ່ຟ້າພະຍາລໍ ມາກິນນຳກັນເດີ.